ໂອເຄ ພີ່ນ້ອງເອີຍເນາະ, ມື້ນີ້ຕູ້ຄຳກໍມີເລື່ອງລາວທີ່ບໍ່ມ່ວນ ຫຼືວ່າເລື່ອງລາວທີ່ບໍ່ຢາກໃຫ້ມັນເກີດຂຶ້ນມານຳສະເໜີ ພີ່ນ້ອງເອີຍເນາະ. ນ້ອງຟິວ ພີ່ນ້ອງ ຢູ່ທາງພຸ້ນລະ ບ້ານໜອງມະແງວ ເພິ່ນໄດ້ຂໍຄວາມຊ່ວຍເຫຼືອເຂົ້າມາທາງຕູ້ຄຳ ພີ່ນ້ອງເອີຍເນາະ, ວ່າໃຫ້ລົງຊ່ອງໃຫ້ແດ່ ໄປຮັກສາຢູ່ມຸກດາຫານ ດຽວນີ້ພີ່ນ້ອງ ຢູ່ໂຮງບານມຸກດາຫານເນາະ ທາງນ້ອງຟິວເພິ່ນ ພີ່ນ້ອງ. ຕູ້ຄຳກະນຳເລື່ອງລາວນີ້ມາລົງເນາະ, ສ່ວນວ່າຊິມີຜູ້ຊ່ອຍ ຫຼືວ່າຜູ້ບໍລິຈາກຊ່ອຍນ້ອງເພິ່ນນີ້ ກະເກີດຂຶ້ນຢູ່ກັບດວງ ແລະ ບຸນວາສະໜາຂອງນ້ອງຟິວ ພີ່ນ້ອງ. ຂ້ອຍບັກຫຼ້າຊື່ຟິວ, ບັກຫຼ້າບໍ່ມີເງິນຮັກສາ ແຕ່ຂໍທຶນກັບຜູ້ໃຫຍ່ໃຈດີຮັກສາແມ່ຂະນ້ອຍກໍບໍ່ ແມ່ຫຼານກໍບໍ່ມີເງິນ. ຊື່ຟິວ ຢາກມາຂໍຄວາມຊ່ວຍເຫຼືອ ເພາະແມ່ຫຼານບໍ່ມີເງິນ ຮັກສາ ຮັກສາ ຂໍຄວາມ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານເດີເນາະ, ບໍ່ວ່າຈະເປັນພີ່ນ້ອງຝັ່ງໄທຝັ່ງລາວ ຫຼື ຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກເນາະ ພີ່ນ້ອງເນາະ. ມາເຈີມາພໍ້ຕູ້ຄຳມື້ນີ້ ພີ່ນ້ອງເອີຍ ທີ່ເດີມທີ່ເກົ່າເນາະ. ຈະປີໃໝ່ແລ້ວເດ້ ພີ່ນ້ອງເອີຍເນາະ, ຍັງບໍ່ກີ່ອາທິດກັບປີໃໝ່ ພີ່ນ້ອງເອີຍ. ປີໃໝ່ນີ້ກໍຂໍໃຫ້ເຈີສິ່ງດີໆ ຫາເງິນຫາຄຳກະໃຫ້ໄດ້ຫຼາຍກວ່າເກົ່າເນາະ ພີ່ນ້ອງເອີຍ. ມື້ນີ້ ພີ່ນ້ອງເອີຍ ຕູ້ຄຳກະບໍ່ມີຫຍັງຫຼາຍເນາະ, ມື້ນີ້ກະອອກມາເປັນສະພານບຸນ ຫຼືວ່າອອກມາຄຸຍເລື່ອງລາວເນາະ ທີ່ວ່າເພິ່ນໄດ້ຂໍຄວາມຊ່ວຍເຫຼືອມາ ພີ່ນ້ອງເອີຍເນາະ. ຄືເລື່ອງລາວນີ້ ເກີດຢູ່ທາງບ້ານສາວບົວພຸ້ນແຫຼະ ພີ່ນ້ອງເອີຍເນາະ. ເພິ່ນໂທເນາະ ຫຼືວ່າແອັດມາຫາຕູ້ຄຳ ແລ້ວກໍຂໍຄວາມຊ່ວຍເຫຼືອເນາະ. ເຖິງແມ້ວ່າຈະບໍ່ມີໃຜຊ່ອຍ ຫຼື ມີຄົນຊ່ອຍ ລາວວ່າຈັ່ງຊີ້ ພີ່ນ້ອງເອີຍເນາະ. ລາວກໍເຫັນວ່າຕູ້ຄຳເນີ້ຍກໍທຳຢູທູບເນາະ, ຫຼາຍໆຄົນກໍເຮັດ ບາງເທື່ອມີຜູ້ໃຫຍ່ໃຈດີໃຈບຸນ ບາງເທື່ອມີບຸນວາສະໜາ ຫຼື ມີເວນມີກຳຕໍ່ກັນກັບລູກຂອງເພິ່ນນີ້ເນາະ, ເພື່ອຈະມີການຊ່ວຍເຫຼືອເພິ່ນ ພີ່ນ້ອງເອີຍເນາະ, ບໍ່ວ່າຈະຫຼາຍຫຼືໜ້ອຍກະດີໃຈ ເພິ່ນວ່າ ພີ່ນ້ອງເອີຍເນາະ. ຄືເລື່ອງລາວເນີ້ຍເປັນຈັ່ງຊີ້ ພີ່ນ້ອງເອີຍເນາະ, ດຽວຕູ້ຄຳຈະເລົ່າໃຫ້ຟັງ. ນ້ອງເພິ່ນເນີ້ຍຊື່ນ້ອງຟິວເນາະ, ນ້ອງຟິວ ພີ່ນ້ອງເອີຍ ໄດ້ເກີດອຸບັດຕິເຫດເນາະ, ເກີດອຸບັດຕິເຫດທາງລົດມໍເຕີໄຊເນາະ, ພຸ່ງຊົນຫຼັກມ້າລາຍ ຄືວ່າຈັ່ງຊີ້ແຫຼະ ພີ່ນ້ອງເອີຍເນາະ, ແລະ ທຳໃຫ້ບາດເຈັບສາຫັດເນາະ, ຂາເນີ້ຍຫັກສາມທ່ອນ ແລະ ມີເລືອດຄ້າງໃນສະໝອງເນາະ ຫຼືວ່າເລືອດຄ້າງໃນສະໝອງ ທຳໃຫ້ສີສະ ຫຼືວ່າກະໂຫຼກນີ້ແຕກເນາະ ພີ່ນ້ອງເອີຍ. ແລະ ເພິ່ນກໍເລີຍນຳສົ່ງໂຕເຂົ້າໂຮງບານ ຫຼືວ່າໂຮງໝໍຢູ່ລາວ. ທາງລາວກະ ໃນຊົນນະບົດ ຫຼືວ່າໃນໝູ່ບ້ານແບບນັ້ນ ມັນຍັງບໍ່ມີຄວາມຈະເລີນພຽງພໍເນາະ, ອຸປະກອນຍັງບໍ່ເຖິງ, ກະສົ່ງເຂົ້າເມືອງ, ສົ່ງເຂົ້າເມືອງກະຍັງບໍ່ເຖິງອີກ, ກະເລີຍນຳໂຕສົ່ງເຂົ້າມຸກດາຫານເນາະ ພີ່ນ້ອງ. ພໍເຂົ້າເຖິງມຸກດາຫານແລ້ວ ຕອນນີ້ນ້ອງເພິ່ນກຳລັງນອນລໍເບິ່ງອາການຂອງເລືອດຂ້າງໃນສະໝອງເນາະ, ສ່ວນຂານີ້ຕ້ອງຜ່າຕັດ ແລະ ຄ່າໃຊ້ຈ່າຍນີ້ມັນປະມານ 200,000 ກວ່າບາດ ແລະ ບາດນີ້ແມ່ຂອງນ້ອງເນີ້ຍ ກໍໄດ້ຈ່າຍໄປກ່ອນແລ້ວ ເບິດໄປແລ້ວແສນກວ່າບາດເນາະ ຕັ້ງແຕ່ເຂົ້າໂຮງໝໍຢູ່ລາວຈົນເຖິງປະເທດໄທ ພີ່ນ້ອງເອີຍເນາະ. ແລະ ບາດນີ້ທາງແມ່ກະເປັນແມ່ລ້ຽງດ່ຽວເນາະ ມີແຕ່ເຮືອນຢູ່ ແລະ ທີ່ດິນຢູ່ ສົມບັດກະບໍ່ຄ່ອຍມີ ເງິນສະສົມທີ່ມີກະພໍໄດ້ຈ່າຍໄປນຳເດັກນ້ອຍແລ້ວເນາະ ເອົານຳຍາດຕິພີ່ນ້ອງນຳ ລະຫວ່າງຊີ້ ພີ່ນ້ອງເອີຍ. ແລະ ບາດນີ້ໄດ້ຜ່າເສັດຮຽບຮ້ອຍເນາະ ທາງຂານີ້ ກະດູກຫັກສາມທ່ອນເນີ້ຍ ແລະ ຕອນນີ້ກຳລັງນອນລໍເບິ່ງອາການເລືອດຂ້າງໃນສະໝອງວ່າຈະຜ່າຕັດຈັ່ງໃດເນາະ. ເງິນຂອງແມ່ເພິ່ນເນີ້ຍ ຄ່າໃຊ້ຈ່າຍເນີ້ຍ ທີ່ຍັງເຫຼືອຢູ່ນີ້ປະມານແສນກວ່າບາດ ພີ່ນ້ອງເອີຍເນາະ. ແມ່ເພິ່ນກໍຕັ້ງຮ້ອງຕັ້ງໄຫ້ ເບິດປັນຍາແລ້ວ ຊິໄປກູ້ຢືມໜີ້ຢືມສິນເນາະ ກໍບໍ່ມີຜູ້ຊິໃຫ້ ເພາະວ່າກໍຄືເວົ້າຫັ້ນແຫຼະ ພີ່ນ້ອງເອີຍເນາະ ບ້ານເຮົາຕາມຊົນນະບົດໝູ່ບ້ານ ແຖວບ້ານດົງບາງແງວ ຫຼາຍໆຄົນກໍຄືຈະຮູ້ເນາະ ພີ່ນ້ອງເນາະ. ບາງຄັ້ງປະຫວັດຂອງເຮົາ ຫຼືວ່າສະຖານະຂອງເຮົາເນີ້ຍ ທຳໃຫ້ໄປຫາກູ້ຢືມເງິນຢືມຄຳນີ້ກະບໍ່ຢາກໄດ້ເດ້ ພີ່ນ້ອງເອີຍເນາະ. ຖ້າວ່າຊິອອກດອກກະອອກຈຳເປັນແຫຼະລາວວ່າ ເພາະວ່າມັນກະໄດ້ເກີດຂຶ້ນແລ້ວ ຈຳເປັນຕ້ອງໃຊ້ລາວວ່າເນາະ ພີ່ນ້ອງເນາະ. ແລະ ຕູ້ຄຳກະໄດ້ຕົກລົງເນາະ ກະຖືວ່າເຫັນໃຈເພິ່ນ ເຂົ້າໃຈຄວາມຮູ້ສຶກເພິ່ນໃນຕອນນັ້ນ. ຕູ້ຄຳກະໄດ້ບອກເພິ່ນໄປວ່າ ຈະມີຫຼືບໍ່ມີກະບໍ່ວ່າກັນເດີເນາະ ຕູ້ຄຳກະຈະລອງເອົາລົງຊ່ອງເບິ່ງເນາະ ແລ້ວກະຖ່າຍທຳອອກໄປເບິ່ງ ບໍ່ວ່າກັນເດີ ຕູ້ຄຳກະວ່າຈັ່ງຊີ້ເນາະ ພີ່ນ້ອງ. ເພິ່ນກະວ່າບໍ່ເປັນຫຍັງເນາະ ຂໍແຄ່ວ່າໄດ້ລົງ ແລ້ວກະມີທາງອອກ ເພາະວ່າແນມຫາໃສກໍບໍ່ເຫັນແລ້ວ ເພິ່ນວ່າເນາະ. ເພິ່ນກໍເຄີຍເຫັນຢູທູບເຂົາໄປຖ່າຍ ເພິ່ນວ່າ ພີ່ນ້ອງເອີຍ. ແລະ ຕູ້ຄຳກໍໄດ້ລົງໄປເຟສບຸກເນາະ ຕູ້ຄຳໂພສລົງນຳ ແລ້ວກໍລົງຫຼາຍທາງຢູ່ ກໍມີເອື້ອຍຄົນໜຶ່ງເນາະ ທີ່ລາວເຂົ້າມາບໍລິຈາກໃຫ້ເນາະ ຫຼືວ່າຊ່ວຍເຫຼືອຫັ້ນແຫຼະ ພີ່ນ້ອງເອີຍ. ກະບໍ່ຫຼວງຫຼາຍ ແຕ່ກະຂໍຂອບບຸນຂອບຄຸນເອື້ອຍເພິ່ນເນາະ ຂໍໃຫ້ເພິ່ນຢູ່ດີມີແຮງ ສຸຂະພາບແຂງແຮງຫັ້ນແຫຼະ ພີ່ນ້ອງເອີຍ. ເປັນຈັ່ງໃດກະມີແຕ່ວ່າເພິ່ງບາລະມີບຸນວາສະໜາຂອງນ້ອງເພິ່ນເອງເນາະ. ສຳລັບເລື່ອງທີ່ຕູ້ຄຳໄດ້ນຳມາສະເໜີນີ້ ວ່າຢູ່ທີ່ບຸນວາສະໜາເພິ່ນມີສ່ຳໃດເນາະ ເພາະວ່າການຊ່ວຍເຫຼືອ ການໃຫ້ບໍລິຈາກນີ້ກໍມັນກໍຂຶ້ນຢູ່ກັບສິດຂອງໃຜມັນເນາະ ພີ່ນ້ອງ. ກໍຂຶ້ນຢູ່ກັບຄົນທີ່ວ່າຢາກຊ່ວຍອີ່ຫຼີ ແລະ ບຸນເນາະ ຢາກເຮັດບຸນທຳບຸນແຮງອີ່ຫຼີ ພີ່ນ້ອງເອີຍ. ຢາກເຮັດບຸນ ຢາກຊ່ວຍນ້ອງເພິ່ນ ພີ່ນ້ອງເອີຍເນາະ. ນ້ອງເພິ່ນກະຍັງເວົ້າໄດ້ຢູ່ ແຕ່ກະບວມໄປທັງໂຕເລີຍເນາະ ຂຶ້ນມາຖ່າຍຄລິບຂໍວອນວິງວອນໃຫ້ຊ່ອຍເພິ່ນ ພີ່ນ້ອງເອີຍເນາະ. ຫຼືວ່າ ແຕ່ວ່າຍັງຢູ່ໃນຊ່ວງທີ່ຈະຜ່າຕັດໄດ໋ ພີ່ນ້ອງເນາະ. ກະເຫັນແລ້ວກະ ໂອ້ ພີ່ນ້ອງ ແບບສົງສານຢູ່ເນາະ ສົງສານຢູ່. ມັນກະເກີດອຸບັດຕິເຫດຫັ້ນແຫຼະເນາະ ມັນກະບໍ່ຮູ້ວ່າຊິເກີດຂຶ້ນຕອນໃດເວລາໃດເນາະ ພີ່ນ້ອງເອີຍ. ມີແຕ່ວ່າຝາກທຸກຄົນເນາະ ພີ່ນ້ອງ ຝາກທຸກຄົນ ພໍ່ແມ່ພີ່ນ້ອງ ກົດໄລກົດແຊອອກໄປ ເພື່ອຍາດຕິພີ່ນ້ອງທາງພໍ່ເພິ່ນເຫັນເນາະ ຫຼືວ່າຫຼາຍໆຄົນເນາະ ຜູ້ທີ່ມີຈິດໃຈງົດງາມຢາກຊ່ອຍຈະໄດ້ເຫັນເນາະ ພີ່ນ້ອງເນາະ. ແລະ ສິ່ງທີ່ຕູ້ຄຳສະເໜີອອກໄປນີ້ເນາະ ຖ້າວ່າ FC ຫຼືວ່າພໍ່ແມ່ພີ່ນ້ອງຕິດຕາມເບິ່ງເນາະ ແລ້ວກໍພິຈາລະນາເບິ່ງ ແລ້ວກໍຄອມເມັນອອກຄວາມຄິດເຫັນກັນໄດ້ ພີ່ນ້ອງເອີຍເນາະ. ທາງນ້ອງເພິ່ນນີ້ ຕອນນີ້ຢູ່ມຸກດາຫານພຸ້ນແຫຼະ ພີ່ນ້ອງ ຢູ່ມຸກດາຫານເນາະ. ຄ່າໃຊ້ຈ່າຍກະທີ່ບໍ່ພໍນີ້ຍັງຢູ່ແສນກວ່າບາດ ເພິ່ນວ່າເນາະ ພີ່ນ້ອງເອີຍ. ຍັງຢູ່ແສນກວ່າບາດ. ຕູ້ຄຳກະທຳໜ້າທີ່ໄດ້ສ່ຳນີ້ເນາະ ພີ່ນ້ອງ. ມີແຕ່ວ່າຕູ້ຄຳກະຈະອັບເດດ ຫຼືວ່າຄອຍເປັນກຳລັງໃຈໃຫ້ເນາະ ແລະ ນຳສະເໜີຕາມທີ່ແມ່ເພິ່ນຂໍ ພໍໃຫ້ແມ່ເພິ່ນມີ ຄວາມສະຫງົບໃນຈິດໃຈ ແລະ ດີໃຈພີ່ນ້ອງເອີຍເນາະ ທີ່ວ່າຍັງມີຄົນໃຫ້ກຳລັງໃຈ ແລະ ຊ່ວຍເຫຼືອຢູ່ພີ່ນ້ອງເອີຍ. ຕູ້ຄຳກະເປັນສະພານບຸນໃຫ້ເນາະ ເປັນສະພານບຸນໃຫ້ ແລ້ວກະຊ່ອຍໄດ້ສ່ຳນີ້ເນາະພີ່ນ້ອງ ໃຫ້ກຳລັງໃຈກັນໄປ ແລ້ວກະທຳໃຫ້ແມ່ເພິ່ນນີ້ສະບາຍໃຈເນາະ ແມ່ທາງນ້ອງຟິວເພິ່ນນີ້ພີ່ນ້ອງ ຄືລາວກະຊິບໍ່ລືມບຸນຄຸນທີ່ຊ່ວຍເຫຼືອດອກ ລາວວ່າພີ່ນ້ອງເອີຍ. ຂ້ອຍກະເບິດຫົນທາງອີ່ຫຼີ ລາວວ່າເນາະ ບໍ່ຮູ້ຊິຫັນໄປເພິ່ງໃຜ ລາວວ່າ ມັນເກີດຂຶ້ນແບບໄວແຮງອີ່ຫຼີ. ຊຶ່ງເພິ່ນກະດີໃຈເນາະ ທີ່ເຫັນຕູ້ຄຳຕົກລົງວ່າຈະທຳເລື່ອງລາວ ຫຼືວ່ານຳສະເໜີເລື່ອງລາວນີ້ລົງຊ່ອງເນາະ ຂອງຕູ້ຄຳພີ່ນ້ອງເອີຍ ວ່າເປັນຈັ່ງໃດເນາະ. ຕູ້ຄຳກະບໍ່ຮັບປາກໄດ້ວ່າຊິມີບໍ່ມີ ກະຢູ່ທີ່ບຸນວາສະໜາເວນກຳທີ່ມີຕໍ່ກັນເນາະພີ່ນ້ອງເອີຍ. ທຸກຄົນເນາະ FC ຫຼືວ່າພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມ ໄດ້ເບິ່ງທີ່ຕູ້ຄຳເວົ້າ ແລ້ວກະລອງເກັບໄປພິຈາລະນາ ແລະ ແລກປ່ຽນຄວາມຄິດເຫັນກັນໄດ້ເດີພີ່ນ້ອງເອີຍເນາະ. ສ່ວນລາຍລະອຽດເນີ້ຍ ດຽວຕູ້ຄຳຈະນຳມາເວົ້າໃຫ້ຟັງ ຫຼືວ່າເລົ່າສູ່ຟັງອີກເທື່ອໜຶ່ງເນາະພີ່ນ້ອງ. ແລະ ຕູ້ຄຳກະຈະເອົາເຟສບຸກ ຫຼືວ່າຊ່ອງທາງຕິດຕໍ່ຂອງແມ່ເພິ່ນເລື່ອງລາວເນີ້ຍລົງເນາະພີ່ນ້ອງເອີຍ ເພື່ອໃຫ້ຊັດເຈນລາຍລະອຽດທີ່ວ່າເລື່ອງທີ່ມັນເກີດຂຶ້ນເນາະ. ແຕ່ມັນກະເປັນເລື່ອງຈິງຫັ້ນແຫຼະພີ່ນ້ອງເອີຍເນາະ ເພາະວ່າບາງສາວບົວເນີ້ຍກະຮູ້ຈັກພີ່ນ້ອງເອີຍເນາະ ລາວກະໄດ້ເວົ້າສູ່ຟັງຢູ່ເນາະ ວ່າຮູ້ຈັກກັນແມ່ນແທ້ ເພິ່ນວ່າພີ່ນ້ອງເອີຍເນາະ. ບາງຄົນກໍວ່າ ໂອ້ ແມ່ນດີບໍ່ເນາະ ເຊື່ອແຫຼະວ່າບໍ່ມີໃຜເອົາເລື່ອງແບບນີ້ມາລໍ້ຫຼິ້ນມາເວົ້າດອກພີ່ນ້ອງເອີຍເນາະ. ນ້ອງເພິ່ນກະໄດ້ຮັບອຸບັດຕິເຫດອີ່ຫຼີ ແຕ່ຕູ້ຄຳຈະລົງຄລິບນ້ອງເພິ່ນຂໍຄວາມຊ່ວຍເຫຼືອໃຫ້ເບິ່ງ ແລ້ວກະມີຮູບພາບເນາະ ແລະກະຫຼາຍຄົນກໍແຊໄດ້ພີ່ນ້ອງ ທຸກຄົນກະລອງເຂົ້າໄປເບິ່ງໃນເຟສບຸກຂອງຕູ້ຄຳກໍໄດ້ພີ່ນ້ອງເນາະ. ຕູ້ຄຳເຊື່ອວ່າທຸກຄົນເນີ້ຍຕ້ອງເຫັນ ເພາະວ່າຫຼາຍຄົນກໍແຊອອກໄປຢູ່ພີ່ນ້ອງເອີຍເນາະ ຫຼາຍຄົນກໍແຊອອກໄປ ສຳລັບເລື່ອງນ້ອງຟິວນີ້ໄດ໋ພີ່ນ້ອງເອີຍເນາະ. ເອົາ ພີ່ນ້ອງ ຕູ້ຄຳກໍທຳໜ້າທີ່ໄດ້ສ່ຳນີ້ແຫຼະເນາະ ເປັນສະພານບຸນໃຫ້ສະເໝີພີ່ນ້ອງເອີຍ. ສ່ວນທີ່ມີບໍ່ມີນີ້ກໍຂຶ້ນຢູ່ກັບດວງ ແລະ ບຸນວາສະໜາຂອງນ້ອງເພິ່ນເນາະພີ່ນ້ອງ. ຕູ້ຄຳກໍເປັນສະພານບຸນໃຫ້ສະເໝີ ແລະ ໃຫ້ກຳລັງໃຈຕະຫຼອດເນາະ. ກ່ອນອື່ນພີ່ນ້ອງກໍຕ້ອງຂໍຂອບຄຸນຂອບຄຸນ FC ເນາະ ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ແລະ ກົດຕິດຕາມ ແລະ ເບິ່ງ ແລະ ເກັບໄປພິຈາລະນາເນາະ. ຕູ້ຄຳກະຊິໄດ້ຂໍຕົວຈົບຄລິບພີ່ນ້ອງເອີຍ ເປັນຈັ່ງໃດກະເບິ່ງກັນ ພິຈາລະນາເບິ່ງເດີພີ່ນ້ອງເອີຍເນາະ. ກ່ອນອື່ນຕູ້ຄຳກະຊິໄດ້ຂໍຕົວອຳລາພາຈາກພໍ່ແມ່ພີ່ນ້ອງໄປເນາະ. ທ້າຍນີ້ສຸດນີ້ຕູ້ຄຳກະຄືຊິໄດ້ຂໍໂຕກ່າວຄຳວ່າສຳບາຍດີ ແລະ ສະຫວັດດີຄັບ.